हेलो स्टूडेंट्स वेलकम टू माय चैनल स्टडी कन्नड़। तो मुझे नहीं सिटी 2025 एग्जाम आसवाक जाऊँगा टॉप 20 जियोग्राफी क्वेश्चन। तो चलते डेरी नक भिडियोटी को स्टार्ट करवा। तो आज फास्ट क्वेश्चन रही भारतर मानचित्र में ट्रॉपिक ऑफ कैंसर केतोटी राज्य को कटि जाइए। ऑप्शन ए 6, ऑप्शन बी 8, ऑप्शन सी 7, ऑप्शन डी ना। तो सठिक आंसर हो ऑप्शन बी 8। 8टी राज्य मध्य देई ट्रॉपिक ऑफ कैंसर भारत में क्रॉस कर। तो से 8टी राज्य किए किए फास्ट हूँ गुजरात, तापर आमर रोचे राजस्थान, तापर रोचे मध्य प्रदेश, छत्तीसगढ़, झारखंड, त्रिपुरा, तापर रोचे आमर मिजोराम, आ गोटे रोचे आमर वेस्ट बेंगल। ठीक अच्छे ये 8टी राज्य मध्य दे आमर ट्रॉपिक ऑफ कैंसर पास करछि। जिबा सेकंड क्वेश्चन को। भारतर हृदय बा हार्ट ऑफ इंडिया बोली क्यों राज्य को कहुए? ऑप्शन ए मध्य प्रदेश, ऑप्शन बी उत्तर प्रदेश, ऑप्शन सी बिहार, ऑप्शन डी छत्तीसगढ़। तो भारतर हृदय आमर ऑप्शन बी ऑप्शन ए मध्य प्रदेश को कहुच्छी। कहीं कहुच्छी ना आमर मध्य प्रदेश रे बेसी जंगल रही। ठीक अच्छे से भारतर हृदय बोली कहुच्छे। जिबा तापर क्वेश्चन को। सुंदरबन क्यों प्रकार वन अटे? फास्ट अच्छे ट्रॉपिकल एवरग्रीन फॉरेस्ट, मैनग्रोव फॉरेस्ट, ऑप्शन सी डेसिडियस फॉरेस्ट, ऑप्शन डी कॉनिफेरस फॉरेस्ट। तो कह सठिक आंसर केउटा हेबो? सुंदरबन क्यों प्रकार वन? ये सठिक आंसर हो ऑप्शन बी मैनग्रोव फॉरेस्ट। ठीक अच्छे जिबा नेक्स्ट क्वेश्चन को। भारतर सबुठारु बड़ नदी बासिन कହାର? गोदावरी, गंगा, ब्रह्मपुत्र, नर्मदा। कह हे सबुठारु बड़ नदी बासिन कହାର? तो ये सठिक आंसर हो ऑप्शन बी गंगा। गंगार हूँ सबुठारु बड़ नदी बासिन। ठीक अच्छे जी नेक्स्ट क्वेश्चन को। काजीरंगा जातीय उद्यान क्यों राज्य रे रही? ऑप्शन ए पश्चिमबंग, ऑप्शन बी आसाम, ऑप्शन सी मेघालय, ऑप्शन डी अरुणाचल प्रदेश। तो काजीरंगा जातीय उद्यान क्यों राज्य अवस्थित अच्छे कह मत? तो ये सठिक आंसर हो ऑप्शन बी आसाम। आसाम रे आमर काजीरंगा जातीय उद्यान रही। ठीक अच्छे जी नेक्स्ट क्वेश्चन को। कोणार्क सूर्य मंदिर यूनेस्को वर्ल्ड हेरिटेज साइट केबे घोषित होइथिला? 1978, 1984, 1986, 1992। तो यूनेस्को हेरिटेज साइट को आमर कोणार्क सूर्य मंदिर केबे घोषित कराला ना 1986। 1986 रे आमर यूनेस्को वर्ल्ड हेरिटेज साइट रे स्थान पाइथिला। ठीक अच्छे जिबा नेक्स्ट क्वेश्चन को। भारतर धान भंडार बा ग्रेनेरी ऑफ इंडिया कहुवा राज्य केउंटी? उत्तर प्रदेश, पंजाब, हरियाणा, मध्य प्रदेश। तो धान भंडार क्या कहुच्छे आम भारतर? तो ये सठिक आंसर हो ऑप्शन बी पंजाब। पंजाब को आमर धान भंडार बोली कहुच्छे कहीं आमर पंजाब रे बेसी धान चाष करा जाइथाए। ठीक अच्छे जिबा नेक्स्ट क्वेश्चन को। सार्क मुख्यालय केउंटारे अवस्थित? ऑप्शन ए नुआ दिल्ली, ऑप्शन बी ढाका, ऑप्शन सी काठमांडू, ऑप्शन डी इस्लामाबाद। कह मत सार्क रो हेडक्वार्टर केउंठारे अवस्थित? तो ये सठिक आंसर हो ऑप्शन सी काठमांडू। नेपाल काठमांडू रे आमर सार्क रो हेडक्वार्टर रही। ठीक अच्छे जिबा नेक्स्ट क्वेश्चन को। ब्लैक सॉइल बा रेगुड सॉइल क्यों चाष फेमस? कला माटी आम जोटा कहते क्यों चाष भल होता है? ऑप्शन ए गहम, ऑप्शन बी चाउल, ऑप्शन सी कपा, ऑप्शन डी खंड सारू। तो कह मत केउटा ठीक आंसर हम? ये सठिक आंसर हो आमर कपा। आमर ब्लैक सॉइल रे कपा चाष भल होता है। ठीक अच्छे जिबा नेक्स्ट को। भारतर ग्रीष्मकालीन राजधानी केउंटी? ऑप्शन ए शिमला, ऑप्शन बी डेहराडून, ऑप्शन सी मुसूरी, ऑप्शन डी नुआ दिल्ली। तो ग्रीष्मकालीन राजधानी केउंटी? तो ये सठिक आंसर हो ऑप्शन बी डेहराडून। ठीक अच्छे डेहराडून रे आमर ग्रीष्मकालीन राजधानी होता है। आउ शीतकालीन हूँ आमर शिमला। ठीक अच्छे जिबा नेक्स्ट क्वेश्चन को।
ଭାରତର ପ୍ଲାଟିନମ୍ ସର୍ବାଧିକ କେଉଁଠି ମିଳେ? ରାଜସ୍ଥାନ, ଓଡ଼ିଶା, ଝାଡ଼ଖଣ୍ଡ, କର୍ଣ୍ଣାଟକ। ତ ପ୍ଲାଟିନମ୍ ପ୍ରଡକ୍ସନ୍ କେଉଁଠି ଅଧିକା ହୋଇଥାଏ କୁହ ମୋତେ? ତ ଏଠି ସଠିକ୍ ଆନ୍ସର୍ ହେଇଯିବ ଅପସନ୍ ବି ଓଡ଼ିଶା। ଆମ ଓଡ଼ିଶାରେ ହିଁ ଅଧିକ ପରିମାଣରେ ପ୍ଲାଟିନମ୍ ପ୍ରଡକ୍ସନ୍ କରି ଦେଇଥାଏ। ଠିକ୍ ଅଛି। ତ ଯିବା ନେକ୍ସଟ କ୍ୱେଶ୍ଚନକୁ। ଭାରତର ପେଟ୍ରୋଲିୟମ ସ୍ଥଳ ବା ଅଏଲ ସିଟି ଅଫ୍ ଇଣ୍ଡିଆ କୁହାଯାଉଥିବା ସ୍ଥାନ କେଉଁଠି? ଦିଗ୍ବୋଇ, ଆସାନସୋଲ, ବରୋଦା, ହାଜିରା। ତ ପେଟ୍ରୋଲିୟମ ଅଧିକ ପରିମାଣରେ କେଉଁଠି ଆମର ପ୍ରଡକ୍ସନ୍ ହୋଇଥାଏ? ଏହାର ସଠିକ୍ ଆନ୍ସର୍ ହେଇଯିବ ଅପସନ୍ ଏ ଦିଗ୍ବୋଇ। ଆସାମର ଦିଗ୍ବୋଇରେ ଆମର ଅଧିକ ପରିମାଣରେ ପେଟ୍ରୋଲିୟମ ପ୍ରଡକ୍ସନ୍ ହୋଇଥାଏ। ଠିକ୍ ଅଛି। ଯିବା ନେକ୍ସଟ କ୍ୱେଶ୍ଚନକୁ। ସାଲାଲ ଜଳବିଦ୍ୟୁତ ପ୍ରକଳ୍ପ କେଉଁ ନଦୀରେ ଅବସ୍ଥିତ? ଗଙ୍ଗା, ଚେନାବ, ବିଆସ, ଜେଲମ। ତ ସାଲାଲ ଜଳବିଦ୍ୟୁତ କେଉଁଠି ଅବସ୍ଥିତ? ତ ଏହାର ସଠିକ୍ ଆନ୍ସର୍ ହେଇଯିବ ଅପସନ୍ ବି ଚେନାବ। ଚେନାବ ଠାରେ ଆମର ସାଲାଲ ଜଳବିଦ୍ୟୁତ ପ୍ରକଳ୍ପ ଅବସ୍ଥିତ। ଠିକ୍ ଅଛି। ଯିବା ନେକ୍ସଟ କ୍ୱେଶ୍ଚନ। ଭାରତର ପବନ ଶକ୍ତି କ୍ଷେତ୍ର ବା ୱିଣ୍ଡ ପାୱାର ହବ୍ କେଉଁଠି ଅବସ୍ଥିତ? ଗୁଜୁରାଟ, ତାମିଲନାଡୁ, କର୍ଣ୍ଣାଟକ, ରାଜସ୍ଥାନ। ୱିଣ୍ଡ ପାୱାର ହବ୍ କେଉଁଠି ଅବସ୍ଥିତ? ନା ଆମର ତାମିଲନାଡୁ। ଅପସନ୍ ବି ତାମିଲନାଡୁରେ ଆମର ଅଧିକ ପରିମାଣରେ ପବନ ଶକ୍ତି ଉତ୍ପାଦନ କରାଯାଇଥାଏ। ସେଥିପାଇଁ ତାକୁ ପବନ ଶକ୍ତି କ୍ଷେତ୍ର ବୋଲି ଆମେ କହିଥାଉ। ଠିକ୍ ଅଛି। ଯିବା ନେକ୍ସଟ କ୍ୱେଶ୍ଚନକୁ। ୱାର୍ଲଡ ଏନଭାଇରନମେଣ୍ଟ ଡେ କେବେ ପାଳନ କରାଯାଏ? ଜୁନ 5, ମାର୍ଚ୍ଚ 21, ଏପ୍ରିଲ 22, ଡିସେମ୍ବର 1। ତ ଏବେ ଆମର ଗଲା ୱାର୍ଲଡ ଏନଭାଇରନମେଣ୍ଟ ଡେ ଜୁନ ମାସରେ। ତ ଜୁନ 5 ହେଇଯିବ ଆମର ସଠିକ୍ ଆନ୍ସର୍। ଠିକ୍ ଅଛି। ଯିବା ନେକ୍ସଟ କ୍ୱେଶ୍ଚନ। ଭାରତର ସବୁଠାରୁ ବଡ଼ ଲେକ୍ କେଉଁଠି? ଉଲାର, ଚିଲିକା, ସାମ୍ଭର, ଲୋନାର। ତ ସବୁଠାରୁ ବଡ଼ ଲେକ୍ କୁହ ମୋତେ କେଉଁଟା? ତ ଏଠି ସଠିକ୍ ଆନ୍ସର୍ ହେଇଯିବ ଚିଲିକା। ଚିଲିକା ହେଉଛି ସବୁଠାରୁ ବଡ଼ ଲେକ୍, ଯେଉଁଟାକି ଆମର ଲୁଣି ଜଳ ବା ଲୁଣି ପାଣି ହ୍ରଦ ବୋଲି ଆମେ କହୁଛନ୍ତି। ସେଇଟା ଯଦି ଆମକୁ ମଧୁର ଜଳ ହ୍ରଦ ପଚାରେ ତ ସଠିକ୍ ଆନ୍ସର୍ ହେଇଯିବ ଆମର କ'ଣ? ଉଲାର ହେଇଯିବ। ଠିକ୍ ଅଛି। ଯଦି ମଧୁର ଜଳ ପଚାରେ ଉଲାର କରିବେ, ଯଦି ଲୁଣି ଜଳ ପଚାରେ ଚିଲିକା କରିବେ। ଆଉ ଯଦି ସବୁଠାରୁ ବଡ଼ ଲେକ୍ କହିଥିବ ତ କେବଳ ଚିଲିକା ହିଁ କରିବେ। ଠିକ୍ ଅଛି। ଯିବା ନେକ୍ସଟ କ୍ୱେଶ୍ଚନକୁ। ଭାରତର ସିଲିକନ ଭ୍ୟାଲି କେଉଁ ସହରକୁ କୁହାଯାଇଥାଏ? ହାଇଦ୍ରାବାଦ, ପୁନେ, ବେଙ୍ଗାଲୁରୁ, ଚେନ୍ନାଇ। ତ ସିଲିକନ ଭ୍ୟାଲି ଆମେ କେଉଁ ସହରକୁ କହିଥାଉ? ଏଠି ସଠିକ୍ ଆନ୍ସର୍ ହେଇଯିବ ଅପସନ୍ ସି ବେଙ୍ଗାଲୁରୁ। ବେଙ୍ଗାଲୁରୁକୁ ଆମେ ସିଲିକନ ଭ୍ୟାଲି ବୋଲି କହିଥାଉ। ଠିକ୍ ଅଛି। ଆହୁରି ମଧ୍ୟ ବେଙ୍ଗାଲୁରୁକୁ କ'ଣ କୁହାଯାଇଥାଏ? ନା ଇଲେକ୍ଟ୍ରୋନିକ୍ ସିଟି ମଧ୍ୟ କୁହାଯାଇଥାଏ। ବେଙ୍ଗାଲୁରୁକୁ ଆମର ଇଲେକ୍ଟ୍ରୋନିକ୍ ସିଟି ଆଣ୍ଡ ସିଲିକନ ଭ୍ୟାଲି ଦୁଇଟା ଯାକ କୁହାଯାଇଥାଏ। ଠିକ୍ ଅଛି। ଯିବା ନେକ୍ସଟ କ୍ୱେଶ୍ଚନ। ଗୋଦାବରୀ ନଦୀକୁ କ'ଣ କୁହାଯାଏ? ଦକ୍ଷିଣ ଗଙ୍ଗା, ବୃଦ୍ଧା ଗଙ୍ଗା, ବୋଥ୍ ଏ ଆଣ୍ଡ ବି, ମହାନଦୀ ଅଫ୍ ସାଉଥ୍। ତ ଗୋଦାବରୀ ନଦୀକୁ କ'ଣ କୁହାଯାଇଥାଏ? ଏଠି ଆମର ସଠିକ୍ ଆନ୍ସର୍ ହେଇଯିବ ଅପସନ୍ ସି ବୋଥ୍ ଏ ଆଣ୍ଡ ବି। ଆମର ଦକ୍ଷିଣ ଗଙ୍ଗା କୁହାଯାଏ, ବୃଦ୍ଧା ଗଙ୍ଗା ମଧ୍ୟ କୁହାଯାଏ ଗୋଦାବରୀ ନଦୀକୁ। ଠିକ୍ ଅଛି। ଯିବା ପରବର୍ତ୍ତୀ କ୍ୱେଶ୍ଚନ। ମାଉଣ୍ଟ ଏଭରେଷ୍ଟ କେଉଁ ପର୍ବତମାଳାରେ ଅବସ୍ଥିତ କୁହ ମୋତେ? ଅପସନ୍ ଅଛି କାରାକୋରମ, ହିମାଳୟ, ଆରାବଳୀ, ଆଣ୍ଡିଜ୍। ମାଉଣ୍ଟ ଏଭରେଷ୍ଟ କେଉଁଠି ଅବସ୍ଥିତ? ସଠିକ୍ ଆନ୍ସର୍ ହେଇଯିବ ହିମାଳୟ। ହିମାଳୟରେ ଆମର ମାଉଣ୍ଟ ଏଭରେଷ୍ଟ ରହିଛି। ଯିବା ଆଜିର ଶେଷ ପ୍ରଶ୍ନ। ଭୂଖଣ୍ଡୀୟ ସୀମା ବା ମେନଲ୍ୟାଣ୍ଡ ବାଉଣ୍ଡରୀ ଭାରତର କେତୋଟି ଦେଶ ସହିତ ଅଛି? ଅପସନ୍ ଏ 5, ଅପସନ୍ ବି 6, ଅପସନ୍ ସି 7, ଅପସନ୍ ଡି 8। କେତୋଟି ଦେଶ ସହିତ ଭାରତ ଲାଗିକରି ରହିଛି? ଏହାର ସଠିକ୍ ଆନ୍ସର୍ ହେଇଯିବ ଅପସନ୍ ସି 7। 7ଟି ଦେଶ ସହିତ ଆମର ଭାରତ ତା'ର ସୀମା ସେୟାର କରୁଛି। ଠିକ୍ ଅଛି। ତ ଏହା ଥିଲା ଆଜିର 20ଟି ଭୂଗୋଳ କ୍ୱେଶ୍ଚିନ୍, ଯେଉଁଟାକି ତୁମର ସିଟି 2025 ପରୀକ୍ଷାରେ ଆସିବାକୁ ଯାଉଛି। ତ ଭିଡ଼ିଓଟି ଭଲ ଲାଗିଥାଏ ଲାଇକ୍ କରିବେ, କମେଣ୍ଟ କରିବେ ଆଉ ବହୁ ମାତ୍ରାରେ ସେୟାର କରିବେ। ଯଦି ଚ୍ୟାନେଲକୁ ନୂଆ ଅଛନ୍ତି ତେବେ ସବସ୍କ୍ରାଇବ୍ କରିବାକୁ ଭୁଲିବେ ନାହିଁ। ତ ପରବର୍ତ୍ତୀ ଭିଡ଼ିଓରେ ପୁଣି ଦେଖା ହେବ। ଆଜିର ଭିଡ଼ିଓ ଏତିକି ଥିଲା। ତ ଥ୍ୟାଙ୍କ ୟୁ।